መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከሰልፍ ለዐባይ ርእሱም። ውዛረት ሐርስ ተዋብ ንህብ ጥዉር እግል ልግባእ ትላኬት። ምን 12 ምዴርየት አቅሊም ግብለት ለመጸው ሰብ መቅደረት ሐርስ ተእሂል ተሀየበ። መሕበር ምስኩናም ሐርብ ምሔርበት ኤረትርየ ኦሮብ ሽዌደን ሙእተመር ወደ። ሜርሐት ኢኮዋስ መሻክል ማል እግል ልስከብ ለወዱ ለመህድግ እምበል ፍሬ ተርፈ። ቻይና ወህንድ መሻክል ሕዱደን እግል ልባልሐ ህድግ ውቁላም ሰብ ሰልጠት ወደያ። ክስሐ ማይ እዲና ዲብ ሰነት 2040 እብ ሰለስ ዕጹፍ እግል ሊዚድ ቱ ትበህለ። ምነ ርእስ አክባር ተፋሲል አክባር። ውዛረት ሐርስ ተዋብ ንህብ ጥዉር እግል ልጠወር እባ ትወድየ ለህሌት ክሰት ረአስ ማል፣ ዲብ ናይ ለመድ ሌጠ ሕዱድ ለዐለ አብሳር ተዋብ ንህብ ዐድነ፣ እብ ቅሩቱ ዲብ ጥዉር ተዐድዩ ክምሰል ህሌት ወሐረስቶት እግል ልትነፍዖ ቡ ትላኬት። ለውዛረት ዲብ ክል ብሩር ለህሌት ዓይለት ምን ልውሕድ ኦሮት አው ክልኦት ቀፎ ጥዉር እንደ ወዴት፣ ለዐበ እተይ መዓር ወብዕድ ፍገሪት እግል ትብጻሕ ለባተ ሩእየት እግል ተሐቅቅ፣ ሐረስቶት ዲብ ድዋሮም እበ ህላ መዋድ እግል ልሽቀው ለቀድሮ ቀፎ እግል ልትነፍዖ ምን ሰነት 2016 እንደ አንበተት እበ ትወቀለት ደረጀት ተአተላልዩ ህሌት። መብዝሖም መፍርየት ንህብ ዐድና ለዐበ እተይ ልትረከብ ምኑ ለልትበህል ናይ ለመድ ወጥዉር ቀፎ ሌጠ እቡ ልትነፍዖ ክምሰል ጸንሐው እንደ ሐበረው፣ ሰብ መቅደረት ውዛረት ሐርስ እለ ህዬ ምን ዐውል መሽቀይሁ እስክ መምልኢ ወእዳረት እበ ለገብአ ሐረስታይ እግል ልግባእ ቀሊል ሰበት ኢኮን፣ ብዝሐ ቀፎ ወእተይ መዓር ዲብ ዐድና እተ ተትሐዘ ደረጀት ክምሰል ኢባጽሐ ሸርሐው። እሊ መሻክል እለ ሐል እግል ልርከብ ውዛረት ሐርስ፣ ሐረስቶት ኖሶም እግል ለአዳልዉ ወእብ ቀላል እግል አትመቃርሕዉ ለቀድሮ ጅንስ ቀፎ ዲብ ወዝዖት ትከድም ክምሰል ህሌት ዲባ ውዛረት ውቁል መኤምራይ ተዋብ ንህብ አሰይድ ዛይድ ተክሌ ሸርሐ። ምን መትነፍዐት ለቀፎ መሰል ሰኔት ለእቱም ሐረስታይ አሰይድ በይን ገብረየሱስ ህዬ፣ ለቀፎ እብ እተዩ ወእዳረቱ መካስብ ሰበት ቡ፣ እብ ፋዬሕ እግል ልትነፍዖ ቡ ትፋነ። ዲብ ውዛረት ሐርስ ውቁል ቄድራይ ተዋብ ንህብ አሰይድ ዛይድ ተክሌ እት ደንጎበ፣ ዐድነ እብ ዕንቦቦታት ርዝቅት ክምሰልተ፣ ምናተ ተዋብ ንህብ እስክ እለ ክምሰል ኢተሐንፈለ እንደ ዘክረ፣ ሐረስቶት እለ አማን እለ እንደ ፈሀመው እበ ትወቀለት እግል ልሽቀው ትላከ። እት ምዴርየት ዐዲ ኾለ፣ ምን 12 ምዴርያት አቅሊም ግብለት ለመጽአው 30 ሰብ መቅደረት ሐርስ እብ ቴክኖሎጂ እንደ ትነፈዕከ፣ አንበጣ እብ ሰበትለ ልትፋሬ እቱ ወክድ ወአካን ሐብሬ ሻፍገት እግል ለሓልፎ ለሰድዮም ተእሂል ተሀየበ። እት ውዛረት ሐርስ መስኡል ውሕደት ባልዒን ዐለይታይ አሰይድ ቴድሮስ ስዩም፣ ሀደፍለ ተእሂል ዲብ ክልኤ ደርበት ለተሀየበ ተእሂል እተ ሀበየ ሐብሬ፣ አብሳር ዕልሚ እንደ ትነፍዐው፣ እብ ሰበት አንበጣ ሻፍገት ወኩሉ ለተአሻርክ ሐብሬ እንደ ጀምዐው፣ ዲብ ወክዱ ሐን መራቀበት እግል ልእቴ ሕበር ከዲም ክምሰልቱ ሸርሐ። ሙዲር ምዴርየት ዐዲ ኾለ አሰይድ ዐንደመስቀል አድሐኖም፣ ለደርሰው ለከስበው እምር ለእብ ለመድ ገብእ ለጸንሐት ወራታት ለረዝቅ ወጥዉር ሰበት ቱ፣ እግል ኩሉ ዱልያም እግል ልጽንሖ ትፋቀደ። ለደርሰው እብ ጀህቶም፣ ለከስበው እምር ወቅት ለጠልቡ ወምህም ክምሰልቱ እንደ ሸርሐው፣ መዓወነት ሸዐብ እግል ኢትትፈንተዮም አትፋቀደው። መሕበር ምስኩናም ሐርብ ምሔርበት ኤረትርያ ቅስም ኦሮብር ሽዌደን አንፋር ምጅልስ መርከዚ አግደ መሕበር ለሐድረው ሙእተመር ወደ። ዲባ ምስኩናምና ዕላመት ጅንስየትና እበ ትብል ስቅራት ለገብአ ሙእተመር፣ ለቅስም መትነዛሙ እንደ አዳቀበ፣ ዲብ በራምጃት ወጠን ወመሻርዕ መሕበር እግል ልትዓወት መሻረከቱ እግል ለዓቤ ወአንፋር ሐዳይስ እግል ልረቤ ቀራራት ሓለፈ። እት ደንጎበ ህዬ፣ ወራታት ለቅስም ለተትመቀርሕ ጀህት ሐዳስ ተሐሬት። እብ ጀህት ብዕደት፣ መሕበር ምስኩናም ሐርብ ምሔርበት ኤረትርያ ቅስም ኦሮብሩ፣ 9000 ክሮነር እግል አግደ መሕበር፣ 10000 ህዬ እግል መዳፍዐት ኮቪድ 19 ትበርዐ። እት ዐድ ወካርጅ ለነብሮ ዲብ ለትፈናተ ድዋራት ዐድና አብያት ለቦም መዋጥኒን እግል ጀሀቶም ሰማሕ ክራይ ወደው። ተፋሲሉ ምን ዐሸ ዑስማን። ምን እዳረት አቅሊም ምግብ እብ አሳስ ለበጽሐተነ ሐብሬ፣ ዲብ እዳረት ምዴርየት ሰምበል ስካን አሜሪካ አሰይድ አስፍሃ ወልደሚካኤል ምስል ጼዋሁ አሰይደ ለተንጉስ ልጃም እብ አብያት ቦንት ዲበ ልትአመር ድዋራት እግል ሐምስ ሰብ እጃር ናይ ክልኤ ወሬሕ፣ እት እዳረት ደዋይሕ ጎዳይፍ ዲብ ጀርመን ለአትነብር አሰይዳ ገብርኤላ ተመልሶ ዲበ ቀሐውታ እግል ሰለስ ሰብ እጃር ናይ ወሬሕ፣ አሰይዳ ጎዖይ መለስ ዲብ ቀሐውታ እግል ሐምስ ሰብ እጃር ናይ ወሬሕ፣ ዲብ እዳረት ምዴርየት አቅርያ እት ካናዳ ለአትነብር አሰይዳ አሚረ አደም ዲብ ባጼዕ እግል አርበዕ ሰብ እጃር ናይ ሰነት፣ ዲብ አዲስ አበባ ለአነብሮ አሰይድ ቢኤር ዘርኤ ምስል ጼዋሁ ለተብርሃን አብርሃም ዲብ ምህራም ጭራ እግል ክልኤ ሰብ እጃር ናይ ክልኤ ወሬሕ ክራይ መሐከዎም። ሕድ እባ ሸቢህ ዲብ ምዴርየት ጋለ ነፍሔ ዐዲ ገምበሎ አሰይድ ሰረቀ ተክሌ እግል ክልኤ ሰብ እጃር ናይ ሰለስ ወሬሕ፣ አሰይዳ ምልእተ ሀብተጼን እግል ኦሮት በዐል እጃር ናይ ሰለስ ወሬሕ፣ አሰይዳ አበባ ወልደርፈኤል እግል ክልኤ ሰብ እጃር ናይ ሰለስ ወሬሕ፣ ዲብ ዐዲ ጓዕዳድ ስካን ዋሽንግተን አሰይድ ዘመዴ ተክለሚካኤል ምስል ጼዋሁ አሰይደ አልጋኔሽ ገብረአብ እግል ዎሮት በዐል እጃር፣ ስማ እግል ትሸራሕ ለኢሐዜት ዲብ አሜሪካ ለትነብር እግል ክልኤ በዐል እጃር፣ ስሙ እግል ትሸራሕ ለኢሐዛ መዋጥን እግል ኦሮት በዐል እጃር፣ ዓይለት መርሑም ዑስማን ሐሰን እግል አርበዕ ሰብ እጃር፣ ዲብ ሆላንድ ለነብር አሰይዳ መኣዛ መሓሪ እግል ክልኤ ሰብ እጃር፣ አሰይዳ ለተንጉስ መንግስተአብ ህዬ እግል ኦሮት በዐል እጃር፣ ክል ምኖም ከናይ ክልኤ ወሬሕ፣ ዲብ ብሪጣንያ ለነብር አሰይድ መንግስተአብ ብርሃኔ ምስል ጼዋሁ አሰይዳ ጸጌ ተወልዴ እግል ክልኤ ሰብ እጃር ክል ምኖም ከናይ ክልኤ ወሬሕ፣ እት አሜሪካ ለነብር አሰይድ ገብራይ አስመሮም እግል ሐቴ መአሰሰት ናይ አርበዕ ወሬሕ፣ ስሙ እግል ትሸራሕ ለኢሐዘ ምን ስካን አሜሪካ እግል ክልኤ ሰብ እጃር ናይ ሰነት ክራይ ጠለቀዎም። እምበል እሊ ዲብ እዳረት ምዴርየት አርበዕተ አስመራ ሙናድል ማሪቆስ እምባዬ ምስል ጼዋሁ አሰይዳ ሂወት ተክሌ እግል ሰለስ ሰብ እጃር ናይ ክልኤ ወሬሕ፣ እግል ሐቴ ህዬ አስክ ዲብ እድንየ ህሌት ዓይለት መርሑም ጸጋይ ገብረስላሴ እግል ሰቦዕ ሰብ እጃር ናይ ወሬሕ፣ ዲብ ምዴርየት አበሻውል ዓይለት መርሑም ከበዴ ዋጋዬ እግል ስስ ሰብ እጃር ናይ ክልኤ ወሬሕ፣ አሰይደ ምብራቅ ተዐሬ እግል አርበዕ ሰብ እጃር ናይ ወሬሕ፣ ዲብ ኢጣልያ ለነብር አሰይድ ተስፈ ሚካኤል ገብረገርጊሽ ምስል ጼዋሁ ሐዳስ በርሀይ ዲብ ቀሐውታ እግል ክልኤ ሰብ እጃር ናይ ሰለስ ወሬሕ ክራይ ሳምሐዎም። ዲብ ምዴርየት ጸጸራትመ ስካን ኖርወይ አሰይደ እዝግሃርያ ተክለሃይማኖት ምስል ወለታ ኤደን ገብሩ ዲብ ቪላጆ እግል ሰለስ ሰብ እጃር ናይ ክልኤ ወሬሕ፣ ስሙ እግል ትሸራሕ ለኢሐዛ ዲብ ሆላንድ ለነብር ዲብ አብያት ጀርመን እግል ኦሮት በዐል እጃር ናይ አርበዕ ወሬሕ፣ እት ሽዌደን ለነብር አሰይድ ዐንዳይ አብርሃ ዲብ ቤት መቃ እግል ኦሮት በዐል እጃር ናይ ሰለስ ወሬሕ፣ ዲብ አሜሪካ ለነብር ክፍለጼን ግርማጼን ዲብ ቪላጆ እግል ኦሮት በዐል እጃር ናይ ወሬሕ፣ እተ ክምሰልሁመ ዲብ ጀርመን ለነብር አሰይድ ሀይሌ ተክለገርጊሽ ምስል ጼዋሁ አሰይደ ምድገት ገብረሐዋርያት ዲብ ዐድ ተሌርያ እግል ኦሮት በዐል እጃር ናይ ሰለስ ወሬሕ ክራይ ጠለቀዎም። እት ሰብዕ ዐዶታት ምዴርየት ገልዓሎም ጃልየት ለትመርሑ ነዳፈት ድዋር እንዶ ትባገሰ፣ ለለዐደ ሕማማት እግል ዳፍዖት ለገብአ አሽቃል ሰኒ ፍገሪት ከምሰል ትረከበት ምኑ ተአመረ። ስካን እግል ኤሪና ተህበው ሐብሬ፣ እሊ ርኩብ ለህለ ፍገሪት ፍረ ናይለ እብ ትሉሉይ ገብእ ለጸንሐ ተዕብየት ወምህሮ ዓፍየት ክምሰልቱ እንደ ዘክረው፣ እብ ፋዬሕ እግል ለአተላሌ አትፋቀደው። ሙዲር ምዴርየት ገልዓሎ አሰይድ መሕሙድ ኢብራሂም እብ እንክሩ፣ አድመኖት ዓፍየት ምዋጥኒን ምንለ አውለውያት በራምጅ ዐማር ክምሰልቱ እንደ ዘክረ፣ እብ ጃልየት ለትትመራሕ እግል ኩሉ ለትሸምል ነዳፈት፣ እት አድመኖት ዓፍየት ሙጅተማዕ መሐድደይት ሰበት ተ፣ ትሉሉይ እግል ልግበእ እብ ዋጅብ እግል ትሽቄ ክምሰልቱ ሐበረ። መስኡል ፈርዕ ውዛረት ዓፍየት ናይለ ምዴርየት ነርስ መሕሙድ አሕመድ፣ እሊ ርኩብ ለህለ ዐውቴ ለልህምል እግል ኢልግበእ፣ እብ ሽቅል ሕበር ስካን ወለገንሕም አንፋር ሰኒ እግል ልሸቀቱ ክምሰልቱ አፍሀመ። ከገድም ሓይሳም ሙተቅብለትነ፣ እስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። ሜርሐት ሐምስ አንፋር ድወል ሙነዘመት እቅትሳድ ድወል ምውዳቅ ጸሓይ አፍሪቅያ፣ ኢኮዋስ፣ መሻክል ማሊ እግል ልስከብ ማሌ 23 ጁላይ ዲብ መዲነት ባማኮ ለወደው ህድግ እምበል ፍሬ ክምሰል ፈንጠረ ትሸርሐ። ለሜርሐት ለትመጽእ እትኒን ዮም 27 ጁላይ ዲበ ገብእ ህድግ ለሔሰት ፍገሪት እግል ትትረከብ ሰእየቶም ሸርሐው። ምናተ፣ ሜርሐት መትቃወመት ሐዛብ ማሊ መቃወመቶም እግል ተአተላሌ ክምሰልቱ ለሐዝሩ ሰበት ህለው፣ ዲብ ውፋቅ እግል ልብጽሖ ለህለ በክት ሑድ ክምሰልቱ ለሓለት ምን ቅሩብ ለታብዖ ጀሀት ለሐብሮ። እት መዲነት ባማኮ አምዕሎታት ሐቆ ለአተላለ ድድ ሕኩመት ለገብአ መቃወማት ሸዐብ፣ ሓለት አምን ማሊ ክምሰል ሀጎጌት ተቃሪር ለአፍህም። ፈሳድ ስዱ ክምሰል ረአ፣ ህጁማት እርሃብ ክምሰል ወሰከ፣ ወዲባ ገብአ ሕርያን ምጅልስ አትባዳይ ክም ዐለ እቱ ለሐመው፣ እብ ዐስሮታት አለፍ ለልትዐለቦ መሰይረት፣ ዲብ ሸዋርዕ መዲነት ባማኮ እንደ ፈግረው፣ ርኢስ እብራሂም ኬይታ ለመርሐ ሕኩመት ምን ሰልጠታ እግል ትትከረ ጣልቦ ህለው። ፍንገ መሰይረት ወቅዋት አምን እበ ገብአ ድግሽ፣ ምን ልውሕዶ 14 ነፈር ክምሰል ቀተለው ልትሀደግ ሀላ። ቻይና ወህንድ ፍንጌሄን ክሉቅ ለሀለ መሻክል ሕዱድ እግል ልባልሐ፣ ዮም 24 ጁላይ ህድግ ውቁላም ሰብ ሰልጠት ወደየ። እተ ህድግ እብ ሰበት ለትባጽሐት እትፋቅየት ሐብረ ምንመ ኢህሌት፣ ለመሻክል እግል ልትሀወን ዶር ሰኒ እግል ልቀድም ክምሰል ቀድር ልትሐበር። ክለ ለደውለት ቀደም እለ ለወደየሁ ህድግ ፍገሪት ምንመ ኢትረከበት ምኑ፣ መሻክል ለሕዱድ ሃድእ ክምሰል ህለ ምን ቅሩብ ለደሉ ለፎሞ። ዲበ ሐልፈ ወርሕ ጁን፣ ፍንጌ ዴሽ ክለ ለደውለት እበ ገብአ ደግሽ፣ ምን ልውሕዶ 20 አንፋር ዴሽ ህንድ ክምሰል ቀተለው ተቃሪር ለሐብር። ሐቆለ ሐደስ፣ ቻይና ወህንድ ዲበ ለለትከሐድ ድዋራት ዴሽ ክምሰል አትፈረረየ ልትአመር። ለደግሽ ዐስከሪ ሐቆለ ሰነት 1967 ፍንጌህን ለገብአ ሐደስ ለዐቤት ከሳር እንሳንየት ለአጅረ ክምሰልቱ ልትሸረሕ። ሜልከት አስልሐት ነወዊ ላተን ቻይና ወህንድ፣ ሐድ 3400 ኪሎ ሜትር ለሪሙ እብ ዋጅብ ለኢትረሰመ ሕዱድ በን። ናይ አክር ከበር ክስሐ ማይ። ክስሐ ማይ እብ ዓመት ምሕይጣት ህዬ እብ ፍንቲት ዲብ ሰነት 2040 እብ ሰለስ ዕጹፍ እግል ሊዚድ ክምሰል ቀድር ሰብ መቅደረት ድዋር ሐዘረው ከህለው። ለዕልብ ምስለ ናይለ ሐልፈየ ሐምስ ሰነት ዲብ ልትርኤ እብ ሐድ ዕጹፍ ውሱክ ክምሰል ህለ ለሰብ መቅደረት ትሸርሖ፣ ለከሶም ጀሀት እግል ክርዓቱ ዶሮም ሐቆ ኢቀደመው መሻክሉ ቀሊል ክምሰል ኢገብእ ሐበረው ከህለው። ገሽለት ኮሮና ቫይረስ እግል ህወኖት እንደ ትበህላ፣ ለፈራ ዕማም አፍ ወአንፍ በህለት ማስክ እተ ክምሰልሁመ ብዕድ ሓጃት እብ ብዝሐ ዲብ ማይ ልትለከፍ ክምሰል ሀላ ለምኤምረት እብ ተውሳክ አፍሀመው። እብ ሰበብለ ክስሐ ዲባ እት ማይ ለነብሮ ሕያያም፣ እብ ዓመት ዓሳታት ህዬ ፍንቲት ደረር ክቡድ ጀረ ክምሰል ጸንሐ ተቃሪር ለሐብር። እግል ክርዓት እለ ምሽክለት ለልትነሰእ ምስዳራት ትሩድ ክምሰል አለቡ፣ ምስል ድዋር ዕላቀት ለቦም ጀህት ለተዓግቦ። ከገድም ሓይሳም መተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ ወደሐን።